ሰኒ ወዕላም ሓይሳም ወሓይሳት መተንስየትና ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አዩዱ በርእስ አክባር እግል ነአስተብዴ። ርኢስ ኢሳያስ አፈወርቂ ምን ጀምሁርየት ቻይና ሰፈሩ አቅበላ። እት አቅሊም ግብለት በሐር ቀያሕ መትነፋዕ ሸዐብ ዲብ መአሰሰት ዓፍየት ዐባ። ናይ ጅዋ ጅግረ ርያደት መርከዝ ተድሪብ ቅዋት ድፋዕ ኤረትርያ አንበታ። ዲብ አክባር ካርጅ፣ ሕኩመት ብሪጣንያ ዲብ እስራኤል ለትነዱ አስለሐት እግል ተአብጥሩ ጠለብ አሴራር ሰላም ገብአ። እስራኤል ዲብ ዮም 8 ሰብተምበር ዲብ አህዳፍ ዐስከርየት ሱርያ ሀጅመት። ወቅብለት ኮርያ ቅዋት በሐረ እግል ተአደቅብ ከድም። መተቅብለትና አዜ ህዬ ዲብ ተፋሲል አክባር እግል ንትዐዴ። ርኢስ ኢሳያስ አፈወርቂ ዮም 9 ሰብተምበር ሳዐት 1 ናይ ላሊ ምን ጀምሁርየት ቻይና ሰፈሩ አቅበላ። ርኢስ ኢሳያስ እብ ዐዙመት ጀምሁርየት ርኢስ ቻይና ሺ ጂንፒንግ ምን ዮም 4 አስክ ዮም 6 ሰብተምበር ዲበ ገብአ ታስዓይ ዋዕላ ሸራከት ቻይና አፍሪቃ እግል ልሻርክ ዲብ ዮም 31 ኦጎስት እስክ ዐድ ሳፈራ። መጥመጦርለ ዋዕላ ርኢስ ኢሳያስ ምስል ርኢስ ጀምሁርየት ቻይና ሺ ጂንፒንግ ወርኢስ ውዘራእ እተ ወደዩ ህድግ፣ ዲብ ጠወሮት ዕላቀት ክልኤ ለጀሀት ወናይ ሕበር አሀምየት ለቡ ጋራት ህድግ ወዳ። ርኢስ ኢሳያስ ምስል ርኢስ ጀምሁርየት ግብለት ሱዳን ሰልቫኪር ሚያርዲት ወርኢስ ጀምሁርየት ሲያሲ ጀነራል ዐብዱልፈታሕ አልቡርሃን ክእና ለመስል ልቃእ ወዳ። ርኢስ ኢሳያስ ወምስሉ ለጌሰት መጅሙዐት እምበል እሊ፣ ዲብ አቅሊም ሻንዛ ለሀላ፣ ዲብ ጠወሮት ቴክኖሎጂ ሐርስ ለሸቅት መአሰሰት ዲያንግ ኢንስቲታይት ማይ ለኢትከልስ አብሳር ሐርስ ወመስነዕ መካይን ወመአሰሰት አፍረዮ ጣቀት አክደር ሎንግ በጽሐው። ወዚር ካርጅየት አሰይድ ዑስማን ሳልሕ ምስል ርኢስ ኢሳያስ ሱፉር ዐላ። እት አቅሊም ግብለት በሐር ቀያሕ መትነፋዕ ሸዐብ ዲብ መአሰሳት ዓፍየት ለልትሐመድ ዐቦት ሰጅል ከምሰል ህላ መስኡል ለፈረዕ አሰይድ የማነ ጸጋይ ሐበራ። ተፋሲል እሊ ከበር ምን ዓሸ ዑስማን ልትቀደም። እት መአሰሳት ዓፍየት ወዲብ ብሩር ረይም ዲብ ልትሐረኮ ለልትሀየብ መሓደራት ፈሀም ሸዐብ እግል ልዕበ ሳዲ ክም ሀላ እንደ ሐበራ፣ እት መአሰሳት ዓፍየት መታብዐት ቀደም ወግረ ወሊድ ናይለ ዋድያ ወእተ መአሰሳት ዓፍየት ለልትፈረጀ እማት ዕልበን ወሰኮቱ ተአምርተ ናይ እሊ ክምሰልቱ አብርሃ። ዲብ ኩሉ ምዴርያት እብ መቅደረት ሸዐብ ለአሻቃ ዐመሲ ለጸንሐ ዲቡ መራክዝ እት ከደማት ውላደት ዶር ቀድም ክም ሀላ እንደ ሐበረ ህዬ፣ ምነ ዲብ መትጸበሪ ለአጸንሐያ 236 ዐመሲ ለ84 ምእታይት እብ ሰዳይት ሰብ መቅደረት ዓፍየት ክምሰል ፈረጀያ አትአመራ። አሰይድ የማነ እንደ አትላ እብ ደረጀት ፊራሩ ለገብአት ፍድኢት እንካኒፎ ወሩቤላ እግል ፍድኢት 99.9 ምእታይት፣ ተውዜዕ ቫይታሚን ኤ ህዬ 99 ምእታይት ክምሰል ዐላ እንደ ሐበረ፣ ሀለዮት ምስትርሓት ሐድ 87 ምእታይት ምንመ ሀላ፣ ዲብ መትነፋዕ ላኪን ጅህድ ክም ለአትሐዜ፣ እግል ራቀቦት መትነፋዕ ትንባክ ወሰጃይር ለፈግረ አዋጅ እት ፍዕል እግል ልውዐል ለትትርኤ መሻረከት ህዬ ለትትሐመድ ክምሰልተ ሸርሐ። ዲብ አቅሊም ግብለት በሐር ቀያሕ 12 ዕያደት፣ ሐምስ ንቅጠት ዓፍየት፣ ክልኤ እስብዳልየት መዕያ ወሐቴ እስብዳልየት ክምሰል ህለያ፣ ዲበን ለሻቁ ህዬ 131 አንሳት ለአብእቶም 302 ሰብ መቅደረት ዓፍየት ህለው። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን፣ ዲብ ዮም 4 ሰብተምበር ዲብ አቃሊም እብ ደረጀት ሙዴርያት ወእዳራት ደዋዬሕ ለትከምከመው 300 መስኡሊን እዳራት ደዋዬሕ ወመስኡሊን ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አዋልድ አንሳት ወመሕበር ወጠን ሸባብ ወደረሰ ኤረትርያ ወሸባባት እት መዳፍዐት ወዐማር እበ ከስስ ሰሚናር ሀባ። ታሪክ ኤረትርያ ታሪክ አጅያል ክምሰልቱ ለሸርሐ አሰይድ ሳልሕ፣ አግደ መርሐለት አው አግደ ሜርሒት በርናምጅ ብና ወአምን ወጠን ሸባብ ክምቶም እንዴ ሸርሐ፣ እሊ እንዴ ፈሀምና ኩለን ጀሃት እብ ፈዛዐት እግል ልትነዘሞ ወእግል ዐንደቆት ሸባባት እብ ሕበር እግል ልሽቀው ትፋና። እት ደንጎባ ዲብ አቅሊም ዐንሰበ ብጽሕት ለህሌት ዲብ ደረጀት ደዋዬሕ እንዴ ትከሬካ መትነዛም አጥፍሖት ተአምርተ ወመትበጋስ ምንማቱ እግል አደቀቦቱ ወተእሲሩ እግል ልዕቤ ወእግል ልትከደም አትፋቀዳ። እት ሙዴርየት አቅሊም ዐንሰበ ዲብ ሐን ነብረ አዳም ወንዋይ ለረከዘት መሓደረት ተሀየበት። አዜማ ተፋሲል እሊ ከበር ምን አድም ሳልሕ አብ ሐሪሽ ልትቀደም። ውዛረት ሐርስ ፈሬዕ መራቀበት ከደማት አቅሊም ዐንሰበ፣ ምን ዮም 5 ኦጎስት እንደ አንበተ እግል መደት ኦሮት ወሬሕ ለአተላለዩ ዲብ ደሐን ነብረ አዳም ወንዋይ ለአተንከበ መሓደራት እግል ሐረስቶት ሀበ። ለዲብ ምዴርያት ገለብ፣ ሐመልማሎ፣ ዔለ በርድ ወከረን ለተሀየበ መሓደራት ዲብ አፍረዮት፣ አክቤ ወስናዐት ነብረ አዳም ወንዋይ እግል ልግባእ ለቡ መትደጋግ፣ ሐረስቶት ምነ ዲብ ሐርሶም እግል ልተብዕዎ ለወጅቦም አግቡይ ደሐን፣ ራትዕ አብሳር ዳፍዖት ክስሐ፣ እተ ክምሰልሁመ ደወ ሐይዋናት ወአግቡይ መትነፈዕቱ ለከምክም ቱ። ሰብ መቅደረት እተ ለሀበው መሓደራት ፋዬሕ፣ እምበል እጃዘት ሰብ ምህነት ዲብ ክድመት ለልውዕል ደወ ሐይዋናት፣ እት አዳም፣ ሐይዋናት ወአድዋር መደረት ለአመጽእ ሰበት ሀላ፣ ሐረስቶት እግል ልትደገጎ፣ ወፍገሪት ናይላ ምን መዐደይ ሕዱድ ለለአተ ንዋይ ወመትነፍዖተ ምኑ እግል ልትጀመሎ፣ ሐቆ ገብአ ህዬ ለአከስሰ ጀሀት እግል ለሐብሮ ትፋነው። ምሽተርከት እብ ጀህቶም ክእነ ለመስል መሓደራት ዲብ ወራታቶም ሴድያይ ሰበት ቱ፣ እብ ትሉሉይ እግል ልትነዘም እግሎም ትወሰው። መስኡል ፈሬዕ ከደማት መራቀበት አቅሊም ዐንሰበ አሰይድ ዳንኤል መሓሪ እተ ለቀደመየ ክሊመት ካቲመ፣ ሀደፍለ መሓደራት፣ ደማነተ ለተአከደት ነብረ አዳም ወንዋይ አፍረዮት ወቀደሞት ክምሰልቱ እንደ ሐበረ፣ ክሎም ሰብ ሽርከት መዓወነቶም እግል ለአዚዶ ትፋነ። ሙዲር ሙዴርየት ፈሮ አሰይድ ዑስማን ዐረፋ፣ ዲብ እዳረት ደዋይሕ ኦሮማይለ ልሰርገል ለህላ ወራታት ዐማር እብ ለትደቀበት መዓወነት እግል ልተላሌ ትላካ። ለበርናምጅ ምን ሕሊል ኮማይለ ለደንን ወሓይዝ ለሸክፍ እብ አብዕረት ወነሐር አዳም ልሸቀ ክምሰል ህላ ሐበራ። ስካን ማሽነሪ እንዴ ኢልታከው ሰርጉሉ ለህለው ሽቁል ለሐመደ ሰይድ ዑስማን፣ ዲብ ኩል እዳራት ደዋይሕ እግል ልተላሌ አትፋቀዳ። እብ ሐድ 150 ስካን ሻርኮ እቱ ለህለው ሽቁል ሐድ 1600 ምትር ሪም ወ200 ምትር ስምጥ ለቡ ዐግም 400 ጀሪፍ ልሸቀ ክምሰል ህላ መስኡል እዳረት ደዋይሕ ኦሮማይለ አሰይድ ረመዳን ዐሊ ሸርሐ። እት እዳረት ደዋይሕ ኦሮማይለ እብ መሓዛት ኩመሌ ሐዳስ ወዐሊ ገደ ለሰቴ ዝያድ 400 ሄክታር አርድ ሐርስ ከም ህላ ሐበራ። እሊ ክእነ ዲብ እንቱ፣ ሙዲር ሙዴርየት ፈሮ አሰይድ ዑስማን ዐረፋ፣ ዲብ እዳረት ደዋይሕ ሮብርያ ልሰርገል ለህላ ወራታት ዐማር ወሓይዝ እግል ልሰርገል አሳናይ መሽሩዕ ማይ እንዴ በጽሐ፣ ምስለ ሸቁል ህለው አንፋር ሀድጋ። ናይ ጅወ ጅግረ ርያደት መርከዝ ተድሪብ ቅዋት ድፋዕ ኤረትርያ ምን ዮም 1 ሰብተምበር እንዴ አንበታ ዲብ ሳወ ልሰርገል ህላ። እት ዓደት ለመክሰቲ ቃኢድ መርከዝ ቅዋት ድፋዕ ኤረትርያ ሜጀር ጀነራል ዑስማን፣ ዐፍወን፣ ረመዳን ዑስማን አውልያይ፣ ቃኢድ መርከዝ ተድሪብ ወዐዙመት ለገአት እግሎም ጋሻ ሓድራም ዐለው። ለእብ አዋልድ አንሳት ወውላድ ተብዕን ለገብአት ጅግራ ኩረት እገር፣ ባስኬት ወቮሊቦል፣ አትሌቲክስ ለከምክም ዐላ። ምስል አክባር ቅበት ዐድቱ ለዐልኩም ሓይሳም መተቅብለትና፣ አዜ ህዬ ሐቆለ መትዐደይት ዲብ አክባር ካርጅ ግንትዐዴ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ሕኩመት ብሪጣንያ ዲብ እስራኤል ለትነዱ አስለሐት እግል ተብጥሩ ለጠልብ አሴራር ሰላም ዲብ ዮም 8 ሰብተምበር ዲብ መዲነት ለንደን ገብአ። ለመሴረት ሕኩመት ለተስዲር እብ ቅያስ ሑድ እግል ተአብጥሩ ለነስአተ ቀራር እግል ተአብጥሩ ትላከው። ለአስለሐት ብሪጣንያ ዲብ ቀትል ሰብ ደሐን ወኪደት ሕቁቅ ወድ አደም እግል ልውዓል ከም ኢሀላ ለመሴረት አትዐገበው። ሕኩመት ብሪጣንያ እስራኤል ምንሃ ሀይበቱ 350 ሮከስ ዝቤ አስለሐት ለ30 ከም ጀመደቱ ለልዘከር ቱ። ምናታ ንስእት ለህሌት ምስዳር አሴራር ሰላም ዲብ ቅጣዕ ቀዛ ለገብእ ህጁም እግል ልብጠር ተእሲር ለቡ ከም ኢመስል ተቃሪር ለሐብሮ። እስራኤል ዲብ ዮም 8 ሰብተምበር ዲብ አህዳፍ ዐስከርየት ሶርያ እበ ወዴቱ ህጁም ሰዋጌን ለአለበን ጣኢራት ወምሳይላት ዲብ አዳም ወማል ከሳር አጅሬት። እባ ዲብ አድብር ጎላን ለገብአ ህጁም፣ ዐፍወን፣ 16 ነፈር ልትቀተሎ እት ህለው፣ ዝያድ 20 ብዕዳም ከም ጃርሐው ዔማታት አክባር ሐበረያ። እብ ሰበብ ለዘብጥ ዲብ ማል ከሳር ለጀሬ ከም ጀረ ለሸርሐት ውዛረት ድፋዕ ሱርያ፣ ቅዋት ጀዋ ዐዳ ምን ምሳይላት አህዳፍ እንዴ በጽሐት ከም አፍሸለቶ ሐበረት። እስራኤል እት ሱርያ ትወድዩ ለህሌት ህጁማት መራክዝ ኢራን ለአመመ ከምሰልቱ ትሸርሕ። ናይ ደንጎበ ከበር፣ ቅብለት ኮርያ ቅዋት በሐራ እግል ተአደቅብ መርከዝ ቅዋት በሐር ጥውር ትበኔ ከምሰል ህሌት አትአመረት። እሊ መርከዝ ሐዲስ ምን አሜሪካ ወስብ ሸርከታ እግለ እግል ትምጸእ ለትቀድር ፈርሀት እግል ትጋቢህ አሀምየት ከም ቡ ርኢስ ኪም ጆንግ ኦን ሸርሐ። ቅብለት ኮርያ መትአታይ ካርጅ እግል ትጋቢህ ዲበ ትወቀለት ናይ አምን ወዐስከርየት መዳሊት ከም በጽሐት እብ ድግማን ርኢስ ኪም ሐበራ። ከም ክፈል ናይላ በርናምጅ ዲበ ሐልፈየ አምዔላት ናይ ህጁም ሰዋጌን ለአለበን ጣኢራት ወሮኬታት ከም ጀራ ለልዘከር ቱ። መተቅብለትና አክባር እንዴ ነአተምም፣ አርእስ አክባር እብ ድግማን። ርኢስ ኢሰያስ አፈወርቂ ምን ጀምሁርየት ቻይነ ሰፈሩ አቅበላ። እት አቅሊም ግብለት በሐር ቀያሕ መትነፋዕ ሸዐብ ዲብ መአሰሳት ዓፍየት ዐባ። ናይ ጅወ ጅግረ ርያደት መርከዝ ተድሪብ ቅዋት ድፋዕ ኤረትርያ አንበታ። ምን አክባር ካርጅ፣ ሕኩመት ብሪጣንያ ዲብ አሴራር አው ዲብ አስለሐት ነድኡ ለህሌት አስለሐት እግል ተብጥሩ ለጠልብ አሴራር ሰላም ገብአ። ግብለት ኮርያ እት ቅዋት በሐራ እግል ተአደቅብ ትከድም ህሌት። ከሓይሳም ወሓይሳት መተቅብለትና፣ እግል ዮም ለትዳለ አክባር ቀበት ዐድ ወካርጅ ዲብ እለ እንዴ አትመምነ ንሳረሕ ምንኩም። ምሴት ኬር ወበርከት ምስል ለተሌ በርናምጃትና።